ທຸກຄົນຄັບ ນີ້ຄືໄຊຊະນະຂອງປະເທດຊາດຄັບ. ລ່າສຸດນີ້ຄືຜົມດີໃຈມາກເລີຍນະຮະ ນ້ອງເນເນ່ເນີ້ຍໄດ້ຮັບ Golden Buzzer ໄປແລ້ວຮຽບຮ້ອຍ. ນີ້ຄືເລື່ອງໃຫຍ່ມາກເລີຍຄັບທຸກຄົນ. ຄືຜົມຂໍອະທິບາຍທຸກຄົນຟັງກ່ອນໄດ້ໄໝຄັບ? ແລ້ວດຽວເນີ້ຍຜົມຈະມາອ່ານຄອມເມັນຈາກນັກດົນຕີທົ່ວໂລກ ທີ່ຜົມຕົກໃຈມາກເລີຍນະຄັບ ເຂົາເຂົ້າມາພິມໃຕ້ໂພສເລີຍນະຮະ ແລ້ວມີການຊື່ນຊົມນ້ອງເນີ້ຍແບບເຍີະມາກເລີຍ. ແຕ່ທຸກຄົນຈະຕ້ອງເຂົ້າໃຈກ່ອນເລີຍນະຄັບ ດ້ວຍລັກສະນະຂອງລາຍການ EGT ເນີ້ຍຄັບ ການທີ່ເຂົາຈະມອບ Golden Buzzer ໃຫ້ໃຄສັກຄົນເນີ້ຍ ມັນເປັນເລື່ອງໃຫຍ່ມາກ. ເພາະອະໄລຊາບໄໝຮະ? ຄືໜຶ່ງ ເຂົາຕ້ອງມອງວ່າຄຸນເນີ້ຍເປັນຄົນຊຶ່ງເກັ່ງໃນສິ່ງທີ່ຄຸນສະແດງນັ້ນ ຈົນຄຸນສາມາດຊະນະໄດ້ເລີຍ ໄມ່ວ່າຈະເປັນການຮ້ອງເພງເອີຍ ຫຼືເປັນການຫຼິ້ນກີຕາເອີຍນະຄັບ. ຊຶ່ງນ້ອງເນີ້ຍເຂົາທຳໄດ້ຢູ່ແລ້ວ. ແຕ່ສ່ວນປະກອບທີສອງ ຊຶ່ງສຳຄັນເທົ່າໆກັນ ຄືຄຸນຕ້ອງເປັນຄົນທີ່ຮຽກວ່າ likable ຄັບ. ຄືຄຸນຕ້ອງເປັນຄົນທີ່ຄົນລາຍການຊື່ນຊອບແລ້ວເອັນດູ. ຊຶ່ງດູໄປດູມາເນີ້ຍ ນ້ອງມີຄຸນສົມບັດຕົງເນີ້ຍທັງສອງຂໍ້ນະຄັບ. ເພາະສະນັ້ນເນີ້ຍ ໃນມຸມຂອງຜົມເນີ້ຍ ຜົມມອງວ່າສິດທີ່ນ້ອງຈະຊະນະເນີ້ຍນະຄັບ ຄ່ອນຂ້າງສູງມາກເລີຍທີດຽວ. ຂໍເຂົ້າສູ່ການອ່ານຄອມເມັນແລ້ວກັນນະຄັບທຸກຄົນ. ຄອມເມັນແລກມາຈາກຜົມເນີ້ຍແຫຼະຄັບ. ຜົມໄດ້ພິມວ່າ Let's go Nene. As a musician myself, I can attest to the fact that playing and singing like you did is a real feat. Love from Thailand. ກໍຄວາມໝາຍຂອງຜົມກໍຄື ເຮີ້ຍ ສູ້ໆນະເນເນ່. ໃນຖານະນັກດົນຕີອີກຄົນໜຶ່ງ ຜົມຂໍຢືນຢັນອີກສຽງວ່າ ການທີ່ຄຸນຈະຫຼິ້ນກີຕາແບບເນີ້ຍ ແລ້ວຮ້ອງເພງໃນຂະນະດຽວກັນເນີ້ຍ ເປັນສິ່ງທີ່ຍາກມາກຈິງໆນະຄັບ. ສົ່ງຄວາມຮັກມາຈາກປະເທດໄທ. ແຕ່ຄອມເມັນຖັດໄປໜ້າຮັກທີ່ສຸດເລີຍຄັບ. ມີຄົນພິມວ່າ Sorry Thailand, Nene belongs to the world now. ຊຶ່ງຄວາມໝາຍຂອງເຂົາກໍຄື ຕ້ອງຂໍອະໄພປະເທດໄທຢ່າງສູງເລີຍນະຄັບ. ແຕ່ເນື່ອງຈາກນ້ອງເກັ່ງຂະໜາດນີ້ແລ້ວເນີ້ຍ ເຂົາຈະຕ້ອງດັງໃນລະດັບໂລກໄດ້ແລ້ວແລ້ວກັນ. ເອົາອີກແລ້ວທ່ານຜູ້ຊົມ, ນີ້ກໍເປັນເລື່ອງລາວອີກໜຶ່ງເຫດການຂອງເມືອງໄທ ປະເທດໄທ ຕອນນີ້ທີ່ກຳລັງໄປເວທີລະດັບໂລກ ລະດັບສາກົນ ກໍຄື Got Talent ນັ້ນເອງເນາະ. ທຸກຄົນຄົງຈະຮູ້ດີເນາະວ່າຫຼາຍໆປະເທດເນາະ ຫາກວ່າຄຸນມີພອນສະຫວັນ ພອນສະແຫວງ ມີໄຫວພິບໃນການສະແດງອອກເນາະ ຄຸນສາມາດຕິດຕໍ່ລະໄປອອກສະແດງຄວາມສາມາດຂອງຄຸນໃນເວທີໄດ້. ໃນເວທີລະດັບໂລກນີ້ ໜຶ່ງປະເທດທີ່ຂາດໄມ່ໄດ້ ນັ້ນກໍຄືປະເທດໄທ ທ່ານຜູ້ຊົມ, ໄທແລນນັ້ນເອງເນາະ. ນະຕອນນີ້ກໍຄືທຸກຄົນຄົງຈະຮູ້ດີເນາະ ນ້ອງເນເນ່ເນາະ ຈາກຝັ່ງໄທ ປະເທດໄທເນາະ ອາຍຸແຄ່ 16 ປີ 16 ຂວບເອງເນາະ ສະກົດໂລກເລີຍ ເປັງເນາະ. ໄປອອກຄັ້ງແລກ ທ່ານຜູ້ຊົມຮູ້ບໍ່ວ່າເປັນຢ່າງໃດເນາະ? ຍອດວິວທະລຸ ປາໂທ້ ຍອດວິວພຸ່ງສູງສຸດເນາະ ເປັນທີ່ຊື່ນຊອບເນາະ ຕໍ່ຄົນ ກໍຄືນ້ອງເນເນ່ນີ້ຮ້ອງເພງເນາະ ສຽງເພາະ ສຽງດີ ແລະທີ່ສຳຄັນຄືຫຼິ້ນກີຕານະຄັບ ຫຼິ້ນກີຕາ ຫຼິ້ນຄີບອດນີ້ໄດ້ແບບມືໂປຣ ລະດັບຊຽນເນາະ ຊິບອກວ່າລະດັບໂລກກໍວ່າ ກໍຄົງໄມ່ເກີນຈິງ. ແລະໃນການໄປໃນຄັ້ງນີ້ ທ່ານຜູ້ຊົມ ທຳເອົາຄົນທົ່ວໂລກ ແລະທາງຝັ່ງໄທ ເມືອງໄທນີ້ ອຶ້ງໄປຕາມໆກັນເນາະ. ແມ້ແຕ່ທິດແສງເອງກໍເນາະ ໄມ່ຄິດໄມ່ຝັນວ່ານ້ອງເນເນ່ນີ້ນະ ຈະທຳໄດ້ປານນີ້ ທ່ານຜູ້ຊົມ. ບອກເລີຍວ່າເກີນຈິງ ເກີນຈິນຕະນາການທີ່ຫຼາຍໆຄົນຄາດຫວັງໄວ້ເນາະ. ນັ້ນກໍຄືເນາະ ໄດ້ລາງວັນ ໄດ້ການກົດປຸ່ມຈາກກຳມະການທາງ Got Talent ເນາະ ທີ່ວ່າກວ່າຈະໄດ້ປຸ່ມນີ້ໄມ່ໃຊ່ເລື່ອງງ່າຍໆເນາະ ທີ່ວ່າຄຸນຈະໄດ້ເນາະ ໜຶ່ງໃນລ້ານເນາະ. ນັ້ນກໍຄືນ້ອງເນເນ່ເນາະ ທຳໄດ້ ທ່ານຜູ້ຊົມ ທີ່ກຳມະການຈາກ Got Talent ກົດປຸ່ມ Golden Buzzer ນັ້ນເອງເນາະ ທຳໃຫ້ເຂົ້າໄປສູ່ເວທີໃນການແຂ່ງຂັນຊະນະເລີດລະດັບໜຶ່ງເລີຍທັນທີເນາະ. ແລະການທີ່ຄຸນຈະໄດ້ປຸ່ມກົດນີ້ເນາະ ມັນກໍມີເງື່ອນໄຂ ມີປັດໄຈ ມີສາເຫດຫຼາຍຢ່າງ ແລະໃນນັ້ນກໍຄືນ້ອງເນເນ່ມີຄົບເບິດເລີຍເນາະ. ນັ້ນຄືຄຸນຕ້ອງເປັນຄົນທີ່ເກັ່ງເນາະ ແບບວ່າເກັ່ງທີ່ສຸດເນາະ ຮ້ອງເພງເກັ່ງ ຫຼິ້ນກີຕາເກັ່ງ ຄີບອດເກັ່ງ ແລະທີ່ສຳຄັນຄຸນຕ້ອງເປັນທີ່ຮັກຂອງຊາວອາເມລິກາ ໃຫ້ມັນເປັນທີ່ຮັກຂອງຄົນທາງນັ້ນເນາະ ແລະຄົນທາງນັ້ນກໍບອກໄດ້ວ່າຮັກເນາະ ເອັນດູນ້ອງເນເນ່ເນາະ ເຊຍໃຫ້ກຳລັງໃຈ. ບອກໄດ້ເລີຍວ່າຕອນນີ້ເນາະ ເປັນບຸກຄົນຂອງລະດັບໂລກໄປແລ້ວທ່ານຜູ້ຊົມເນາະ. ຊື່ນຊົມຈິງໆເນາະ ເດັກໄທເມືອງໄທນີ້ໄມ່ແພ້ໃຜໃນໂລກ. ໄປຮັບຊົມອີກຄລິບພ້ອມໆກັນ. What's in your head? In your head, zombie, zombie. ເນເນ່ ເນເນ່ ເນເນ່. ສະຫວັດດີຄ່ະ ບິນມາຈາກທີ່ໄຫນນະຄະ? ສະຫວັດດີຄ່ະ ບິນມາຈາກເພັນຊິລເວເນຍນະຄະ ມາເຊຍນ້ອງເນເນ່ໂດຍສະເພາະເລີຍ. ອັນນີ້ນຶກວ່າຈະຫຼິ້ນວັນທີ 18 ປາກົດວ່າບອກວ່າຫຼິ້ນທີ 19 ເລີຍຖິ້ມຕົ໋ວທີ 21 ຢູ່ຕໍ່ຊື້ຕົ໋ວເຄື່ອງບິນໃໝ່ ກາຍເປັນຊື້ໃບສາມໃບ. ຂໍຊື່ດ້ວຍຈ້າ ຂໍຊື່ດ້ວຍ. ຊື່ລິນດາຄ່ະ ລິນດາ ອາເວັນເດລ ຈາກເພັນຊິລເວເນຍນະຄະ. ສຸດຍອດ. ເນເນ່ go go! I'm in Times Square. ຕອນນີ້ພີ່ເຈມຢູ່ທີ່ Times Square ນະຄະ ກຳລັງມາເດີນເລ່ນເອົາຟີລ ແລະມີໜຶ່ງສິ່ງທີ່ແບບວ່າ ฉัນรู้สึกว่า I'm so proud มาก เพราะว่าอะไร จะบอกว่าเมื่ออาทิตย์ที่แล้ว CP เขามีแคมเปญให้คนไทยถือป้ายเชียร์น้องเนเน่นะคะ ซึ่งพี่ miss that campaign นะคะ แต่ไม่เป็นไร ตอนนี้พี่อยู่ Times Square นะ อ้าว Oh my God Jesus พี่น้อง วันนี้ผมสุดซึ้งอะ มาแบบงงๆ แล้วก็มาแบบน้ำตาจะไหล เห็นพละกำลังความสามัคคีของพี่น้องชาวไทยในอเมริกา โดยเฉพาะ LA ครับ มีพี่ทำร้านเสื้อ ทำร้านเสื้อน้องเนเน่ ร้าน Love to Eat ก็เป็นสปอนเซอร์ช่วยเหลือดูแลเรื่องการกินอาหาร ทุกคนติดปงติดป้าย ติดโปสเตอร์ น้ำตาจะไหลว่ะ ຄລິບວິດີໂອນີ້ເຮົາຈະໄດ້ຮູ້ຫຼາຍມຸມມອງຂອງຄົນໄທເມືອງໄທ ນັ້ນກໍຄືຄວາມສາມັກຄີ ທ່ານຜູ້ຊົມເນາະ, ນ້ຳໃຈໄທ ແລ້ວກໍສາຍເລືອດເນາະ ຂອງຄົນໄທເມືອງໄທທີ່ຢູ່ໃນສາຍເລືອດ ຢູ່ໃນເສັ້ນເລືອດ ມັນຄື DNA ນັ້ນເອງເນາະ. ອັນນີ້ກໍຂໍຊື່ນຊົມເດີທ່ານຜູ້ຊົມເນາະ ຄົນໄທທີ່ຢູ່ຕ່າງປະເທດ USA ເນາະ ຢູ່ອາເມລິກາເນາະ ຢູ່ LA ນັ້ນເອງ ກໍບໍ່ລືມກຳພືດຕົວເອງເນາະ ຫຼືວ່າຍ້າຍໄປຢູ່ທີ່ນູ່ນ ຫຼືໄປທຳງານຢູ່ທີ່ນູ່ນເນາະ ໄມ່ລືມກຳພືດຕົວເອງວ່າຕົວເອງເປັນຄົນໄທປະເທດໄທເນາະ ກໍໃຫ້ການຕ້ອນຮັບນ້ອງເນເນ່ທີ່ໄປອາເມລິກາຢ່າງອົບອຸ່ນເນາະ ໃຫ້ທີ່ພັກ ອາຫານຕ່າງໆ ແລ້ວກໍຍັງມີການທຳເສື້ອໃຫ້ອີກເນາະ ທ່ານຜູ້ຊົມເນາະ ແບບທຳເສື້ອໃຫ້ເປັນສະປອນເຊີໃຫ້ນ້ອງເນເນ່ອີກ. ໂອ້ໂຫ ນີ້ແຫຼະທ່ານຜູ້ຊົມ ຄວາມສາມັກຄີຂອງຄົນໄທນະ ໄມ່ວ່າຄຸນຈະຢູ່ຈຸດໃດ ຍ່ອມໃດ ເຂດໃດ ສະຖານທີ່ໃດເນາະ ເມື່ອມີຄົນໄທເນາະ ຂຶ້ນເວທີ ເມື່ອມີຄົນໄທໄປປະກວດເຫດການໃດໜຶ່ງທີ່ວ່າກ່ຽວຂ້ອງກັບຄົນໄທດ້ວຍກັນ ເຂົາເຈົ້າຈະອອກມາໃຫ້ກຳລັງໃຈ. ນີ້ຄືນ້ຳໃຈຂອງຄົນໄທ ຄວາມສາມັກຄີ ຄວາມແໜ້ນແຟ້ນ ຄືທີ່ແສງໄດ້ບອກມາຫຼາຍໆຄລິບຫັ້ນແຫຼະທ່ານຜູ້ຊົມ. ຄົນໄທນີ້ກໍຄືໃນວັນທີ່ວ່າທຳມະດາເນາະ ກໍແຍກຍ້າຍກັນທຳມາຫາກິນໄປຂອງແຕ່ລະຄົນເນາະ. ຫາກວ່າເກີດເລື່ອງ ກັບມີໄພພິບັດ ໄພນ້ຳຖ້ວມ ເກີດສົກສົງຄາມ ຫຼືແມ້ແຕ່ຄົນໄທໄປປະກວດ ຢ່າງຄລິບນີ້ເນາະ ໃນເວທີລະດັບໂລກເນາະ ຫຼາຍພໍ່ພັນແມ່ເນາະ ກໍຮ່ວມໃຈກັນເປັນອັນໜຶ່ງອັນດຽວ ນັ້ນກໍຄືຄວາມສາມັກຄີເນາະ ພາກັນແຫ່ເຊຍ ພາກັນແຫ່ກຳລັງໃຈ ພາກັນຖືປ້າຍ ຢູ່ສະວິດເຊີແລນ ຢູ່ປະເທດອື່ນກໍບິນມາເນາະ ຈອງຕົ໋ວມາໄກແສນໄກ ກໍລົງທຶນມາເພື່ອເຊຍຄົນໄທດ້ວຍກັນເນາະ ສົ່ງກຳລັງໃຈຄົນໄທດ້ວຍກັນ. ອັນນີ້ກໍເປັນໜຶ່ງພູມຄຸ້ມກັນຂອງປະເທດໄທ ທີ່ວ່າແຂງແກ່ງແຂງແຮງເນາະ ເປັນພະລັງທີ່ມະຫາສານ ພະລັງອະມະຕະກໍວ່າໄດ້ ຍິ່ງໃຫຍ່ກວ່າໃນລະຄອນອີກ. ອັນນີ້ເລີຍເປັນສາເຫດເຫດຜົນເຮັດໃຫ້ປະເທດໄທມີການພັດທະນາ ແລະ ເດັກໄທເນາະ ກໍໄດ້ຮັບການໃຫ້ກຳລັງໃຈແບບນີ້ເນາະ ກໍເລີຍໃຫ້ເຂົາເຈົ້ານີ້ກ້າໃນການສະແດງອອກ ກ້າໃນການປະເຊີນໜ້າກັບເວທີລະດັບໂລກ ເວທີໃຫຍ່ໆ ກ້າສະແດງອອກທີ່ຕົວເອງມີພອນສະຫວັນ ພອນສະແຫວງນັ້ນເອງເນາະ. ກໍແຕກຕ່າງຈາກປະເທດອື່ນນີ້ແຫຼະ ທ່ານຜູ້ຊົມ ທີ່ເຂົາເຈົ້າໄມ່ມີການສົ່ງເສີມກັນ ໄມ່ມີການໃຫ້ກຳລັງໃຈກັນ ກໍເລີຍເຮັດໃຫ້ຄວາມສາມາດ ພອນສະຫວັນ ພອນສະແຫວງໃຫ້ມັນດຣອບລົງ ແລ້ວກໍບໍ່ມີເວທີໃຫ້ເນາະ ໃນການສະແດງອອກ. ແຕ່ເມືອງໄທ ປະເທດໄທນີ້ມີຫຼາຍນະທ່ານຜູ້ຊົມເນາະ ລາຍການຄືຢ່າງແບບນີ້ ຄືຊຸບເປີເທັນ ເຫັນບໍ່? ທຸກຄົນໄປດູເລີຍ ເດັກອັດສະລິຍະຂອງເມືອງໄທ ປະເທດໄທນີ້ເກືອນເນາະ ສະແດງອອກ ໂອ້ໂຫ ເຍອະມາກເນາະ. ແຕ່ຄົນໄທກໍສົ່ງເສີມ ພໍ່ແມ່ກໍສົ່ງເສີມ ຢ່າງເຊັ່ນຄລິບນ້ອງເນເນ່ນີ້ ໃຜຈະຄິດວ່າເນາະ ຈະໄປຕິດທັອບອັນດັບໜຶ່ງຂອງໂລກເນາະ ຈະໄປຄອງໃຈຄົນສະຫະລັດ ຈະໄປຄອງໃຈຄົນທົ່ວໂລກນະຕອນນີ້ເນາະ ເປັນໜຶ່ງບຸກຄົນທີ່ວ່າເກັ່ງເນາະ ບອກວ່າທັອບໂລກ ກໍຄົງໄມ່ເກີນຈິງຫັ້ນແຫຼະເນາະ ໃນການດີດກີຕາ ໃນການຮ້ອງເພງ ສຽງມັນໄດ້ເນາະ. ພໍ່ແມ່ກໍໃຫ້ການສົ່ງເສີມສະໜັບສະໜູນຕັ້ງແຕ່ເລັກ ທ່ານຜູ້ຊົມ. ນີ້ຄືມຸມມອງຂອງເມືອງໄທນັ້ນເອງ. ໄປຮັບຊົມຄລິບສຸດທ້າຍທ້າຍສຸດນຳກັນ. ເນເນ່ ເອີ นึกว่าเนเน่ออกมา ไปแล้ว อ๋อ too bad เนเน่ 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 เออ เนเน่ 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 อ๋อ เนเน่อยู่ตรงนั้น เนเน่ อ๋อ เนเน่ เออ นึกว่าจะไม่ได้เจอแล้ว ออกมาแล้ว เย้ เน่เน่ เน่ ເນ່ເນ່. ເປັນຈັ່ງໃດທ່ານຜູ້ຊົມເນາະ ຄວາມສາມັກຄີກອງເຊຍຂອງປະເທດໄທ ແລ້ວກະມີ FC ເນາະ ທາງສະຫະລັດເນາະ USA ນຳທ່ານຜູ້ຊົມ ທີ່ວ່າອອກມາເຊຍ ອອກມາໃຫ້ກຳລັງໃຈ ອອກມາຊູປ້າຍວ່ານ້ອງເນ່ເນ່ ເນ່ເນ່ ເນ່ເນ່ເນາະ ຊ່າງເປັນພາບທີ່ວ່າໜ້າຮັກທ່ານຜູ້ຊົມ ໃນການໃຫ້ກຳລັງໃຈທີ່ດີນີ້ນະ ທົ່ວໂລກຈັບຈ້ອງມອງແລ້ວທ່ານຜູ້ຊົມ ແລະ ຄລິບໃດທີ່ເປັນນ້ອງເນ່ເນ່ອອກໃນເວທີ Got Talent ບອກເລີຍທະລຸລ້ານວິວ ລ້ານວິວນະ ບອກໄດ້ເລີຍວ່າເລື່ອງຍອດວິວນີ້ໄມ່ຕ້ອງພູດເຖິງ ຖະຫຼົ່ມທະລາຍຍອດວິວເນາະ Got Talent ເນາະ ເຖິງກັບອຶ້ງເນາະ. ກະຂໍຊື່ນຊົມເນາະ ເມືອງໄທ ປະເທດໄທ ອີກໜຶ່ງປາກົດຕະການເນາະ ທີ່ວ່າຄອງໂລກ ເປັນທີ່ຊື່ນຊົມ ເປັນທີ່ຮູ້ຈັກວ່ານີ້ຄືເດັກໄທ ປະເທດໄທເນາະ ມີພອນສະຫວັນ ມີພອນສະແຫວງເນາະ ໃນການກ້າສະແດງອອກ ອາຍຸພຽງແຄ່ 16 ຂວບເອງເນາະ ກະສາມາດກ້າວສູ່ເວທີ Got Talent ເນາະ ຄວ້າລາງວັນ ຄົນອື່ນນີ້ຫາແທບຕາຍແຕ່ໄມ່ໄດ້ເນາະ ນັ້ນຄືການກົດປຸ່ມ Golden Buzzer ເນາະ ການຍາດຊິງອັນດັບໜຶ່ງນັ້ນເອງເນາະ. ຈັ່ງໃດກໍແລ້ວແຕ່ທ່ານຜູ້ຊົມເນາະ ໄມ່ພຽງແຕ່ເທົ່ານັ້ນນະ ຕອນນີ້ເນາະ ຂຶ້ນເມນບອດປ້າຍຕ່າງໆໃນ USA ໄດ້ທ່ານຜູ້ຊົມເນາະ. ຄົນຮູ້ບໍ່ວ່າໃນການຂຶ້ນເມນບອດເລັກໆຫັ້ນນະ ມັນເສຍເງິນເທົ່າໃດ? ບອກເລີຍວ່າເຍອະມາກໆເນາະ ແຕ່ວ່າຄົນເກັ່ງນະຄັບ ທ່ານຜູ້ຊົມສາມາດໄປຂຶ້ນບິລບອດສູງສຸດຂອງຕ່າງປະເທດນີ້ກໍສຸດຍອດ ແລ້ວກໍກຳມະການໃນເວທີ Got Talent ກໍ ໂອ້ Amazing Oh my God ວ້າວ ແບບອຶ້ງໄປເລີຍເນາະ. ຄົນເກັ່ງ ຄົນເກັ່ງນັ້ນເອງນະຄັບ. ແລະນີ້ກໍເປັນອີກໜຶ່ງມຸມມອງ ຄວາມສາມາດ ຄວາມສາມັກຄີ ນ້ຳໃຈຄົນໄທ ຄວາມເປັນອັນໜຶ່ງອັນດຽວກັນຂອງຄົນໄທນີ້ ເຂົາເຈົ້າສະໜັບສະໜູນກັນແບບນີ້ ກໍເລີຍໄດ້ໃຫ້ມີປາກົດຕະການທີ່ວ່າ ໄທແລນນີ້ຕິດອັນດັບໜຶ່ງຂອງໂລກນີ້ຫຼາຍຕຳແໜ່ງຫຼາຍຊັ້ນມາກໆນະຄັບ. ຕິດອັນດັບໜຶ່ງຂອງໂລກວ່າຫຼິ້ນເລີຍນະຕອນນີ້. ແລະທ່ານຜູ້ຊົມທຸກຄົນເຂົ້າມາຮັບຊົມຄລິບວິດີໂອ ມີມຸມມອງຄວາມຄິດເຫັນຢ່າງໃດບ້າງ ກະຄອມເມັນມາໃນໃຕ້ຄລິບວິດີໂອໄດ້. ພົບກັນໃນຄລິບໜ້າ. ສຳລັບຄລິບນີ້ຂໍກ່າວຄຳວ່າສະບາຍດີ. ສະຫວັດດີຄັບ.